ବାବୁରେ, ଏକ ପବନି ମୋର ଗୋ ପବନି ଥରେ କହିଦେବ ଗୋ, କହିଦେବ ମାଇକୁ ପଦର କଥା। ଏକ ପବନି ମୋର ଗୋ ପବନି ଥରେ କହିଦେବ ଗୋ, କହିଦେବ ମାଇକୁ ପଦର କଥା। କହିଦେବ ଗୋ, କହିଦେବ ରେ, କହିଦେବ ମୋର ଗୋ ପଦର କଥା। କେନ୍ତା ଭୋଟି ପିଲାକେ ଚିହ୍ନବା ନେତା କି ଜାନବା ନେତା? ମରି ଯାଉଛ। ମାଡ଼ ଦଉଛ, ବାଣ ବାହାରି ପଡ଼ବା ଯେନ୍ତା। ଖାଇ ଖାଇ ପିଇ ଚଲା ଟହେରାଣୀ। ମା କହୁଛି, ଆଲମାତ୍ରି ଘେନ୍ସର ହେଲା ବେଲେ ସେ କଥା ତମେ ବୁଝବ। ଘେନ୍ସର ନାଇଁ, ସେ କ୍ୟାନ୍ସର କହେସନ୍। ବାବୁରେ, ସଖା, ପଞ୍ଚକୃଷ୍ଣ ପଚାରିଲା, କହିଲି ସବୁ ଶୁଣିଲ। ପଞ୍ଚକୃଷ୍ଣ ପଚାରିଲା, କହିଲି ସବୁ ଶୁଣିଲ। ଆରେ ଏବେ କହିଦେବ ମତେ, ଏବେ କହିଦେବ ମତେ, ଏବେ କହିଦେବ ମତେ, ଏବେ କହିଦେବ ମତେ। ବାବୁରେ, ଆମକୁ ପଞ୍ଚକୃଷ୍ଣ କଥା ପଚରାଇଥିଲେ, ଗୁଟେ ଗୁଟେ କରି ସବୁ କହିଦେଲା। ଏ କହିଦେବ ଗୋ ତ୍ରିଗରତା, ଏ କହିଦେବ ତ୍ରିହରା ଦରବାର ତାକ, ଏ ଗୋପ ପାନି ମୋର ଗୋପ ବନିତା। ଏ କହିଦେବ ଗୋ ତ୍ରିହରା ଦରବାର ତା, ଏ ଗୋ ଗୋପ ବାଲି ଗୋପ ବନିତା। ଏ ମୋର ଗୋପ ବାଲି ଗୋପ ବନିତା। ବାବୁରେ, ଠିକ ତ୍ରିହରାଧର କଥା କହ ମତେ ଭାନୁସୁତା। ଠିକ ତ୍ରିହରାଧର କଥା କହ ମତେ ଭାନୁସୁତା। ଅଧମ ବିପିନ ବଲେ, ଅଧମ ବିପିନ ବଲେ, ଅଧମ ବିପିନ ବଲେ, ଅଧମ ବିପିନ ବଲେ। ବାବୁରେ, ଏ ମାଇ ତର୍କ ବାଟ ଫିଟାରେ, ଏ ମୋର ଗୋପ ବାଲି ଗୋପ ବନିତା। ଏ ମୋର ଗୋପ ବାଲି ଗୋପ ବନିତା ରେ, ଗୋପ ବାଲି ଗୋପ ବନିତା। ବାବୁରେ, ସଖା, ଆମକୁ ପଞ୍ଚକୃଷ୍ଣ କଥା ପଚାରିଥିଲେ। ଆର ଅଧମ ବିପିନ ଜଣେ କରମ ନାଗର, ନାଗର ମୋର ନାଗର। ଆର ଅଧମ ବିପିନ ଜଣେ କରମ ନାଗର, ନାଗର ମୋର ନାଗର। ଏ ମୋର ବାପ ଧନ ଗୋ, ଶ୍ୟାମ ଘନ ଗୋ, ଜାନି ଜାନି କେତେ ତ ପଚାର। ଏ ମୋର ବାପ ଧନ ଗୋ, ଶ୍ୟାମ ଘନ ଗୋ, ଗୋପୀଜନ ମୁରଲୀଧର। 17,000 ତମ, ଇଟା ବ୍ରହ୍ମତତ୍ତ୍ୱ ସାରରେ ପ୍ରମାଣ ଅଛେ। ହଁ। ଆର୍ ହେଲା ବୋଇଲେ, ଯ କହି କରି ଆବେ ଯା ଫିରି ଯିବେ ଯ। ଏ ବାବୁ ବୁଆ, 17,000 ତମ, ଇଟା ବ୍ରହ୍ମତତ୍ତ୍ୱ ସାରରେ ତିନିଟା ପ୍ରମାଣ ଅଛେ, ଆର୍ ଇଟା ହଉଛନ୍ ସେ ତିନିଟା ରାଧା ବୋଲ। ଇଟା ସେ ତିନିଟା ରାଧା। ନାଗସ୍ୟ। ବାବୁରେ। ଟିକେ ଦେଖବୁ। ସଖା, ଇ 17,000 ତମ ଇଟା ପରେ ତିନିଟା ରାଧା। ପ୍ରମାଣ ଦଉଛନ୍ ଆମକୁ। ଆମକୁ ଯେନ୍ତା ଇଚିରେ ଇଚିରେ ପଚରେ ଥିଲେ ପିଲା। ବାବୁରେ, ଆଗ ଶ୍ରୀକୃଷ୍ଣ ବଳିନ୍ତିରେ ତୁଇ ପାଗଲି ହେଲୁ। ଆଗ ତିନି ତତ୍ତ୍ୱକୁ ତ୍ରିରାଧା ବଇଲୁ। ଆଗ ବ୍ରହ୍ମତତ୍ତ୍ୱ ସାରର ଦେଖାଉ ମତେ। ଆରେ ଏବେ ଜାଣିଲି ତୋର ଜ୍ଞାନ କେତେ 17 ତମୟାନ। ଆଗ ଏହି ତିନି ଜଣଙ୍କ ଶରୀର ତ୍ରିଗୁଣ। ଆଗ ଏହି ତିନି ଜଣଙ୍କ ଶରୀର ତ୍ରିଗୁଣ। ଆର୍ ଦେଖ ନୃସିଂହ ପୁରାଣ ସଜନୀ ଗୋ। ଦେଖ ନୃସିଂହ ପୁରାଣ ସଜନୀରେ ଲେଖେ ଅଧମ ବିପିନ। ଏ ମତେ ନାଇଁ କର ଗୋ ପାଗୁଲା, ଏ ମତେ ନାଇଁ କର ଗୋ ପାଗୁଲା ରେ ଗୋ ପରାଣ ବଚଗଲା ରେ ଗୋ ପରାଣ ବଚଗଲା। ଏ ମତେ ନାଇଁ କର ଗୋ ପାଗୁଲା, ଏ ମତେ ନାଇଁ କର ଗୋ ପାଗୁଲା ରେ ଗୋ ପରାଣ ବଚଗଲା ରେ ଗୋ ପରାଣ ବଚଗଲା। ବାବୁରେ, ସଖା, ଆଜି ଆଗୋ 17 ତମ ଜାନ, ତ୍ରିୟ ରାଧା ନୁହେଁ ଧନ ଗୋ, ତ୍ରିୟ ରାଧା ନୁହେଁ ଧନ। 17 ତମ ଜାନ, ତ୍ରିୟ ରାଧା ନୁହେଁ ଧନ ଗୋ, ତ୍ରିୟ ରାଧା ନୁହେଁ ଧନ। ଏନେଇ କହେଲେ କବାଟ ତୋର ଖୁଲା, ଏନେଇ କହେଲେ କବାଟ ତୋର ଖୁଲା ରେ ଗୋ ପରାଣ ବଚଗଲା ରେ ଗୋ ପରାଣ ବଚଗଲା। ଆଗୋ ଠିକ ତ୍ରିୟ ରାଧାର କଥା, କହ ମତେ ରସଲତା ଗୋ, କହ ମତେ ରସଲତା। ଠିକ ତ୍ରିୟ ରାଧାର କଥା, କହ ମତେ ରସଲତା ରେ, କହ ମତେ ରସଲତା। ଏ କହେ ଅର୍ଜୁନପୁରର ଜାଳ ପିଲା, କହେ ଅର୍ଜୁନପୁରର ଜାଳ ପିଲା ରେ ଗୋ ପରାଣ ବଚଗଲା ରେ ଗୋ ପରାଣ ବଚଗଲା। ବାବୁରେ, ସଖା, 17,000 ତମ, ଇ ତିନଟା ରାଧାକେ ଛାଡ଼ି କରି ଅନ୍ୟ କେ ରାଧା ଯଦି ଉତ୍ତର ଦେବେ ବୋଇଲେ ତ୍ରିୟ ରାଧାର କଥା ହେଇପାରବା, ନେଲେ ନି ହୁଏ ବୋଲ ବୁଝା। ଜାଣିଛ ବୋଇଲେ ଅରିଜିନାଲଟା କହ, ନେଲେ କବାଟଟା ଖୁଲ ବୋଲ। ଜାଣିଛ ବୋଇଲେ ଅରିଜିନାଲଟା କହ, ନେଲେ କବାଟ ଖୁଲ। କବାଟ ଖୁଲିବୁ ନାହିଁ। ଆଇ? ନାହିଁ। ମା ହୋ। ନାଇଁ ଗୋ ପିଲା, ଯେ କହିଦେଲେ ଏଇ କଥା, ଘରକେ ଫିରି ଯିବ କାଁ ପଚର ତ? ସତେ କେଁ? ନା ଲୋ ନାନୀ। ନା ଗୋ ବାବୁ ଗୋ। ନା ଗୋ ବାବୁ ଗୋ, ଯଦି ଇ କଥା କହିଦେବେ, ସତେ ଫିରି ଯିବ ତ? କାଁ ହେଲା ରେ ବାଧରର ମା? ସତେ ଫିରବ ତ? ହଁ, ସେର୍ ପଲାମୁ। ସତ୍ କର ନୁ ନାନୀ। ଖାଲି କହ, ବାଟେ ବାଟେ ପଲାମୁ, ହେଲା? ଗୋପାଳପୁର ନାଇଁ ଗଲେ ରତନପୁର ହେଲେ ତ ଯିବୁ। ହଁ, ତୀର୍ଥ କରିକିରି ଆଇମା। ତାହେଲେ କହିଦେମା ତାହେଲେ ନାଇଁ କାଁ? ସେ ଅରିଜିନାଲ ତିନଟା ରାଧା କିଏ କିଏ ଯେ? ଆର୍ ପ୍ରିୟ ରାଧା କଥା ଶୁଣ ମାଧବ, ରାଧା ବୃନ୍ଦାବତୀ ରୁକ୍ମିଣୀ ଭାବ। ଆର୍ ପଦ୍ମ ପୁଷ୍ପରୁ ମୁଁ ଜନମ ଘେନି, ବୃଷଭାନୁ ଘରେ ଆସି ବଢ଼ିଲି ଯେ, ଆର୍ ଚଞ୍ଚଳା ମୋ ହରି ମାତା। ଆର୍ ମାରୁଛି ମହେନ୍ଦ୍ର ମୋର ବେନି କୁମର। କାଁ ବଏଲା? ମାରୁଚି ଏବଂ ମହେନ୍ଦ୍ର ମୋର ଦୁଇଟା ସନ୍ତାନ ଥିଲେ। ବଏଲେ ଜାଉଁଲି ହେଇଥିଲେ। କିଏ ଜାଣିଛେ ହେଟା ନାଇଁ ଜାନେ, ହେଥିର୍ ଲାଗି। ଆର୍ ମାରୁଚି ମହେନ୍ଦ୍ର ମୋର ବେନି କୁମର। ଆର୍ ରାଧା ନାମ ଅଟେ ମୋର ଚକ୍ରଧର ଗୋ, ହରିବଂଶ ସମାଚାର ଗୋ। ଗୁଟେ ରାଧା ତ କଲେ ହେଲେ 2 ନମ୍ବରରେ ଆସବେ। ଆର୍ ଦ୍ୱିତୀୟ ରାଧା ଅଟେ ବୃନ୍ଦାବତୀ, ରାଧା କୃଷ୍ଣ ବିବାହ ବେଳି ରଖିଛି। ଆର୍ ବୃନ୍ଦାବନରେ ମୁଁ କରିଛି ବାସ। ଏହା ଅଟେ ରାଧାଙ୍କର ଦ୍ୱିତୀୟ ଅଂଶ ଯେ। ଆର୍ ଛାଏ ରାଧା ଚନ୍ଦ୍ରସେନା। ଆର୍ ବିବାହ କହି କରି ଆନନ୍ଦେ ଅଛଇ। ହଁ, ଆର୍ ବିବାହ କହି କରି ଆନନ୍ଦେ ଅଛଇ। ଆର୍ ଦୀନବନ୍ଧୁ ଆର୍ ଇଟା ବ୍ରହ୍ମ ବୈବର୍ତ୍ତ ସୂଚନା। ରାଧା ଏବଂ ବୃନ୍ଦାବତୀ ଗଲେ, ତାପରେ 3 ନମ୍ବର ରାଧା କିଏ ଜାନିଛ? ଆର୍ ଗୋପ ଛାଡ଼ି କୃଷ୍ଣ ମଥୁରା ଗଲେ, 6 ବର୍ଷ ରଖି ଦ୍ୱାରିକା ଗମିଲେ। ଆର୍ କୃଷ୍ଣ ବିନା ରାଧା କାତର ହେଲେ, ରୁକ୍ମିଣୀ ରୂପରେ ଜନମ ଘେଲେ ଯେ ରାଧା କହିଲେ ରୁକ୍ମିଣୀ। ରାଧା, ବୃନ୍ଦାବତୀ ଏବଂ ରୁକ୍ମିଣୀ। ଆର୍ ତେଣୁ ପ୍ରିୟ ରାଧା ଏମାନଙ୍କୁ କହି, ଆର୍ ତେଣୁ ପ୍ରିୟ ରାଧା ଏମାନଙ୍କୁ କହି, ଆର୍ ଭାବଗ୍ରାହୀ ଆର୍ ତୁମ ସନ୍ଦେହ ଗଲା କି ନାଇଁ? ନନିଲେ, ଏହା ଦେଖାଇଥିବା ରାଧା, ବୃନ୍ଦାବତୀ ଏବଂ ରୁକ୍ମିଣୀର ତିନିଟା ପୁରାଣରୁ ମୁଇଁ ପ୍ରମାଣ ଦେଲି। ଆର୍ ଫିରି ଯିବେ ଯାଅ, କହିକରି ଆଇବ ଯାଅ। ଆଗୋ ବାବୁ। ହଏ ଗୋ। ହେଲା କି ଦେଖ, ମୋର ଭଜନ କଥା କହିଲେ। ହେବାରଟା ହେଲା। ହଁ। ଯେ ବାକି ଆମେ ବିଶ୍ୱାସ କରି ଆମର ମାଇ ଘର ଘର ବୋଲିକି, ନାଇଁ କି ନି ପିଲା? ସତେ କେଁ? ହଁ, ହଁ। ବୋଲେ ଯତନ ଫିରି ଯୋଗୋ। ଆର୍ ନାଇଁ ଯାଉଁ। କାଲ ପାରା ଲୁକେ ବାକେ କାଁ ବୋଲବେ? ଆଜି ତ ନାଇଁ ଯାଉଁ, ଆର୍ ଟିକେ ନାଇଁ ଯାଉଁ। ଧରିକିରି ବାହାରଲେ ଆମର ମୁଣ୍ଡ ଗୁଡ଼େ। 4 ବଜେ ଆଇଛୁଁ। କେଡ଼େ ତରସରେ 4:30 ବଜେ ଆଇଛୁଁ। ନୁରି, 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 ନୁରି ତମର ଘର ଦ୍ୱାର ନି ପାଇନୁ। ଏ ବହୁ ନାଇଁ ଯାଉଁ, ନାଇଁ ଯାଉଁ ବୋଲୁଛନ୍, ତାହେଲେ ଆମେ ଗୋଟେ କଥାଟେ ପଚରାମା ଲେ ବନି। ନାଇଁ କାଁ? ଛାଡ଼ୁ ନାଇଁ, ଆଜି ଯଦି ନାଇଁ ଯାଉଁ ବୋଲୁଛନ୍ ବୋଇଲେ ପଚରାମା କେନ୍ତା ଯିବେ ଯେ ନାଇଁ କାଁ? କେନ୍ତା ନାଇଁ ଯିବେ ଯେ? ଆର୍ କିମ୍ପା କି ପଡ଼ିଲ ନା ଗୋ ଫାଶେ।